aro mu ato khana kho ya go nyan ga twa ya mi ti ya ro aisa khana go ba ve jowa dukkha khana go ba ve jowa anatta ve jowa dukkha sissa ve lo khanda ga pyo ba le me buru pyo da ma ma yum ne khana pyo da yum ya ba ai khana ga pyo bi so ma pyan phi lo da ga ra ma re sai bi chi ba tu pyo da ဒါကြောင့်ဒကာရမရေမမေ့ပါနဲ့အေးပတိကောဆိုတဲ့ဥစ္စာသဘောကြရမှာခန္ဓာကဘယ်လိုများခေါ်လိုက်ပြောလိုက်ရှိပါလိမ့်အဲလာပါရှိပါလို့ခဏခဏခန္ဓာခေါ်နော်အေးလာခဲ့ပါပတ္တသူကိုရှိပါခန္ဓာကမခေါ်ဘူးလားခေါ်ပါတယ်အေးရေခန္ဓာကမျက်နှာခေါ်နေတာပဲအဲဒါလက်နဲ့မသွားဘဲနဲ့မျက်လုံးနဲ့မသွားဘဲနဲ့ ညာနေနဲ့သွားပြီးစမ်းခန္ဓာကခေါ်တာဘာနဲ့သွားမလဲညာနေနဲ့အဲဒါကြောင့်ဘုရားကတန်တိတိကောတန်တိတိကောသမ္မပတိတဘောကိုရင်မြောင်သွားပါတန်တိတိကောနဲ့သွားလိုက်နော်တန်တိတိကောနဲ့ဓမ္မရီကသွားလိုက်ပြီးဆုံးမဖြစ်ခေါ်သမားနဲ့သွားသမားသည်ခေါ်သမားကလည်းနေကြခေါ်မှာအသွားသမားကညာဖြစ်ရ ခေါ်သမားကအနိစ္စအသွားသမားကခေါ်သမားကအနိစ္စပါဘုရားခေါ်သမားကအနိစ္စပါဘုရားအဲဒီခေါ်ရကိုညံနဲ့သွားပြီဆိုတာဖြင့်ဒကာရမတို့ကိုယ်ခန္ဓာအကြောင်းကိုကောင်းကောင်းသိပါရဲ့မသိပါဘူးဘုရားရွှေတော်တကယ်ဥစ္စာညံလို့မသိပါဘူးလားခေါ်ရကိုအနိစ္စကခေါ်ရလို့ညံကသွားပြီပါအနိစ္စခေါ်ရကို ခန္ဓာကိုယ်ကလုံးမှာလည်းပြန်ဝေဒနာကြည့်လိုက်ပြန်လည်းရားလည်းကြည့်လိုက်ပြန်ရှိနေတယ်ပြန်နေတယ်ပြောက်သွားလို့အနိစ္စကခေါ်တာပဲသိကလေးတွေကလည်းဘယ်စိတ်ခေါ်ဖို့နောက်ကနေပြီးရှိပါအောင်မယ်ဆိုပြီးသံဃာတိကောနဲ့သံမံပတိတဘောဆိုတဲ့တိုင်ကိုယ်တိုင်လည်းလိုက်ကြည့်လိုက်ပါရောတကယ်ဓမ္မတို့အနိစ္စကမရှိတာကပဲကျုပ်ပြန်မရှိတော့ဘူးကျုပ်ပြန်သေးပါဘောမပြောဘူးလား အဲဒီတော့ခန္ဓာကသူ့တွေကိုသူပြောတဲ့အခါကျတော့ဒကာဓမ္မတွေကညာလေးနဲ့လိုက်လိုက်တဲ့အခါကျတော့ရှင်းဖြင့်သူများသေးကိုမြင်တယ်လားမိမိသေးကမိမိမြင်တာလားဆိုတာကြက်ခတ်တာပေါ့ဘယ်လိုဆုံးဖြတ်ချက်ရှင်းရမလဲမိမိရဲ့မိမိမြင်တဲ့ညာပဲလို့ဆိုလို့ရှိရင်တော့ဘာလဲအဲ့ဒါမိမိသေးဆိုတာဘာပါလဲလို့ဆိုတော့မရဏံဘိဒုက္ခသစ္စာဆိုလဲဟုတ်တာပဲနော် ဖြစ်ပြီးဒုက္ခသစ္စာပဲလို့ဆိုတာလည်းဟုတ်တာပဲ။ဘာလို့လဲ။တန်ခိုးတင်တာပြင်စုကရဏခန္ဓာပြီးဒုက္ခသစ္စာကိုဟောတာတော့ကြ။ဒေရမရည်သိတဲ့တိုင်းနဲ့ဒီခန္ဓာကိုယ်ကြီးကဖြင့်ဒုက္ခသစ္စာကြီးတာသူဒုက္ခသစ္စာဖြင့်ခေါ်လို့ပြောလို့ရှိပါလိမ့်မယ်။အဲဒီဒုက္ခသစ္စာဖြင့်ခေါ်လို့ပြောလို့ရှိတာဒေရမရည်ကတဏှာနဲ့မလိုက်နဲ့ဒေါသနဲ့မလိုက်နဲ့ညာနဲ့လိုက်ပါလို့သတိပေ
ဖြစ်ပါလိမ့်မယ်မဖြစ်ပေဘူးလားအဲ့ဒီလိုဆိုတော့ပရိစ္ဆေသမုပ္ပါဒ်ဆက်မသွားဘူးဆက်သွားတာကဘဝတခါလေးရလိုက်တာနဲ့
ဒါကြတဲ့နာလိုက်တယ်ဟိုအနာကဘဝပါခန္ဓာကြီးရဒုက္ခဒေသခန္ဓာကြီးနဲ့ခင်ဗျားတို့အကျိုးရေးတွေ့သုံးနေရတယ်ဥမဲ့ဆိုတာမသေးကြဘူးလားသေးပါဘူးအဲ့ဒါကြောင့်အိဗတိကောကခေါ်တာကိုဘာနဲ့လိုက်ကြမလဲဘာနဲ့ဒီကောနဲ့လိုက်လိုက်တဲ့ခါကြလို့ရှင်ဖြင့်ဒကာရမတို့ဥမာရရရရပခုံးရရရရလည်းညံနေလိုက်လိုက်တဲ့ခါကြလို့ရှင်ဩ ยาอะไรอะไรเพชรบีเป็ดตัวเราเวลุญาณนี้ก็ไม่ได้เลยตีเลยเนี่ยยาจริงจังโทสะโทกะปริเทวะนอกกะไล่ได้อ่ะเอ๊ะญาณเนี่ยไล่ได้ตัวอกาลิก็สุบีโทสะปริโทสะโทกะปริเทวะนี่ฉุบกว่ามันฉุบกูล่ะเอออกาลิก็อาการนั้นอยู่ไปไล่ได้เดี๋ยวมาดิอเปยท้องเนี่ยเตียรี่วนๆอย่างเนี้ย เอริอเปยท้องเนี่ยเตียรี่วนๆไม่อ่ะอกาลิก็หลุดไม่ได้จังนะแล้วนี่เดี๋ยวธรรมะนี่ยุคสะ3นี่ก็ชื่อเสียอ่ะโหดังกันขันธ์ขันธ์ก็เอริปัตติก็ญาณน่ะบาลุปันฑิติก็เอ้อเอริปัตติก็ขอยากูบาเนี่ยไล่อ่ะปันฑิติก็เนี่ยไล่อ่ะมั้ยสุดาไม่เตียรี่อ่ะล่ะไม่เตียรี่ครับนี่ก็ไล่ได้แก่ขาเจอญาณนั้นไล่ได้ ဖြစ်ပြဥပဒနာမဲ့ဘဝမကိုက်ဘူးကိုက်တဲ့ခါကျတော့ဒေါသနဲ့မလိုက်တဲ့အတွဲပဲရိုက်တာကျုပ်ရှိတ်ကိုပြည့်လို့ဆိုတဲ့ဒေါသသောကပြိတိဝါတွေကိုလာသေးမလာဘူးဉာဏ်နဲ့လိုက်လိုက်တယ်မလာဘူးမလာတော့ဒီတရားတွေကမကောင်းတဲ့တရားတွေကဒကာရကမတွေဒကာရမတွေသာနာချုပ်တော့ဘူးအဲ့ဒါအဂါလီကအခါမင်းကျုပ်ပေးဆိုင်သဘောကျ ဝင်ရဘူးဆိုတရားတွေရှိသေးရလားရှိပါဗျာဒါပါပါလိမ့်ဗျာအဂါလီကအခါမင်းကျုပ်ပြလိုက်ချက်ချင်းလိုက်လို့တော့မလိုက်ရင်ဒီလိုဖြစ်မှာမဟုတ်ဘူးဆိုတော့သိကြကြပါဗျာအဲ့ဒါကြောင့်ဒကာဓမ္မတွေကအလုတ်တရားကိုစပြီးပေးနေပါတယ်အလုတ်တရားဒီတိုင်းလိုက်ရမယ်ဆိုတော့သိကြဗလားသိပါဗျာပန္နိတိကောကခေါ်သမားအဲ့ဒီပါတိကောကခေါ်သမား ตังเกรีก็ว่าอกาลิกก็สรว่าอจุเวธามิตาอกาลิกก็ลุ่มชิ้นอเปรกะไปอเปรกว่ามาเตียรี่คงไปไม่ได้ไม่ได้ไม่ลุกแต่ปู่ก็เปรกะไปเตะเลยสุนัยมาเอ้อเนี่ยเนี่ยไล่ไปจิတော့มาอ๋อโตดิก็เลยเสร็จขึ้นเพียงเตียกุมโดหา ตั๋วขาเจ้าบวชดาธรรมพระก้องขอบ่ายตันเนี่ยทุกข์ก็ต้องไม่ฉะระลูกแค่นี้เลยพระก็บาเร่ตั๋วขาเจ้าบวชดาธรรมบวชดาธรรมเนี่ยสอบญาติธรรมเตียะก็ตั๋วขาเจ้าก้องกูฮ้อเนี่ยนิพพานย่องกูจิ่นๆขอบ่ายเนาะแล้วเนี่ยฮ้อไล่ไปเลยนิพพานย่องแก่จิ่นๆกูฮ้อไล่ไปตันเนี่ยธรรมะนี่ก็ မကျင့်တာပဲဖြစ်ပြီးမသုံးသက်ပဲဖြစ်ပြီးဒီကလာနေတော့ကြောင့်ဒီနေ့ဒီဥစ္စာကိုမမြရဘူးဆက်ပြောနော်ကဲကရမတို့အိပတိကောဆိုတာကခန္ဓာကအနိစ္စကခေါ်သမားတန်ဋိတိကောကအဂါလီကောကကာမဉ္ဇုပိတာဆိုတာအပေတကားပိတ်ပြီရှင်းညပါပါလေ เออเป็นน่ะไปขึ้นมาได้ဆိုတော့ဥစ္စာသံနည်းကြီးကိုလိုက်မှာပဲပြိတ်သံနည်းကြီးကိုမလိုက်လို့ရှိရင်မပြိတ်နိုင်ဘူးဆိုတော့သိကြပါလားအဲ့ဒါကြောင့်ဒကာဓမ္မတွေကပေါ်ပေါ်တန်တန်မနေပါနဲ့ဒီအခုဒီနေ့ပြောတာတရားစကားရှိသေးတဲ့၃လုံးခမည်းတော်ညာထဲမှာရောက်သွားတယ်မရောက်သေးဘူးလားဒီအရေးကပါတယ်လာပါရှိပါလားဒါခန္ဓာခေါ်တယ်နော်ခန္ဓာခေါ်တော့ဘာနဲ့လိုက်ကြ အဲ့ဒါလေးကိုဆိုတော့သာမန်ပတိတ္တဘောသာမန်ကိုယ်ရင်ပတိတ္တဘောဘာလို့မလို့မြင်အောင်လိုက်ပါဘာပါလဲမလို့မြင်အောင်လိုက်တဲ့ခါကျတော့ဘာတွေ့တယ်မသိဘူးနိစ္စလည်းတွေ့ရှိတာတွေ့တာဖြစ်ပြီးမရှိတာတွေ့ရလားဒါဖြင့်ဉာဏ်နဲ့လိုက်လိုက်တော့မရှိတာတွေ့တော့မရှိတာမိစ္ဆာဉာဏ်လေးကဟောဉာဏ်ကမဲ့ကဖြစ်သွားတော့ လက်ဒီကိလေသာကိုဖြတ်ပါတယ်လို့ဆိုတော့မဲ့လိုက်တဲ့အတွက်ဒီဘက်ကအကာလီကောခံမနိုင်ကျုပ်ပေးတဲ့အပယ်သွားတဲ့တရားတွေလာသေးတယ်။သိကြပါလား?သိပါပါဘုရား။ဒါဖြင့်ဒီသုံးလုံးကဓမ္မတွေကစဉ်းစားကြည့်ကြမှာလား။အော်တို့ဒီကားလို့ရှိရင်
ကျုပ်ပြီးသဘောကြဒါကဘာပါလိမ့်ဒီဘက်ကဒီဘက်ကကျုပ်ခြင်းကြောင့်ကျုပ်ပြီးသဘောကြဒါကဘာပါလိမ့်ဒီဘက်ကဒီဘက်ကကျုပ်ခြင်းကြောင့်အကျုပ်ပြီးခင်ဗျားတို့အပေသောအပေတကားပြိတ်ပြိတ်အ
အဲ့ဒါပဲဒီကာလဒီနက်ကနိဗ္ဗာန်ကရောက်ဖို့ပြလိုက်သဘောကျလားသဘောကျပါဘူးအော်ဒါဖြင့်တရားစကရှိသေးတယ်တို့မှာဒီတိုင်းလုံးလို့ရှင်ပြနိဗ္ဗာန်ဆိုတဲ့ဒုက္ခကတင်ကင်းနေတဲ့နိဗ္ဗာန်ထောင်ကားကိလေသာချုပ်ငင်းတဲ့နိဗ္ဗာန်ဇာတိဇရာမရဏတွေကုန်ရဆုံးရဖြစ်တဲ့နိဗ္ဗာန်ဟိုမရောက်မရှိတော့ဘူးဒီတိုင်းလိုက်ရုံပဲဘောကျဒီတိုင်းကြိုးစားပါဆိုတာဖြင့်တိုက်တွန်းပါလေ แกตําฤดีก็สระกะตํามันปฏิจาบ่กูไปญาณน่ะไล่อ่ะตมทะบาเด้ครับบาเหรอบาเลยถ้าก้องไม่ส่องไปโลก้องส่องเด้ครับบาก้องไม่ส่องก็อยู่แต่การธรรมะก็ตมทะก้องไม่ส่องตมทะก็นอกไล่ขึ้นไม่กินอ่ะไม่กินอย่างบาสาดาขึ้นไล่บาสาดาขึ้นเสร็จแล้วชายีราอุตตมังเลยพวกก็ไม่กินหรอกบาล่ะยียีไล่จรุ่ยๆ ยีก็จันนะละคั่วก็จันนะละเปื้อนหมองกูก็ไม่กินได้ขึ้นนะละคั่วเนี่ยอยู่มาตอกอะไรด้วยหุล่ะตอกอะไรก็คั่วก็ว่าละหุบ่ล่ะมาตอกยีก็ได้นะการธรรมะรู้ยีตอกคั่วก็ไม่ผิดล่ะยีก็ไม่ผิดเออนี่มาแล้วตมทะคือตูเนี่ยต้วยนี่แล้วตริโหริยะคือตมาริดิว่าตมทะดิว่าเว้ยแต่ไม่กินหรอกคั่วขึ้นน่ะบาล่ะ တကယ်ကြည့်တော့ဘုရားကမောပြအောင်လာတော့ဒကာဓမ္မတွေရှင်ပညာရင်းတို့ရေကမှာမောပြေတာမောဖြောက်စင်ပါဘုရားဟောကလားရှင်းပြီနော်အဲ့ဒါကိစ္စဝိရုဒ္ဓတေသာကံနဲ့ထုတ်ပြပါအောင်မှာဒကာဓမ္မတွေသူဒီမှာပြပိုက်ဟောတဲ့နေရာကနဲ့ရှင်းပါလိမ့်မယ်နော်ဂိုင်းတာဖြင့်ဒီအလုတ်ကိုဒကာဓမ္မတွေရှင်းပါဗလားဒါကဘာကပါလဲ เอ้ยปฏิโกเอ้ยกะบาลปัตตะปัตตะทุกข์ภิญลาบาชุบาลาบาชุบาโลอุปมาพอเนอุปมาว่าจ้อเป้เนเนาะมะตะดะกะธรรมะเนี่ยจ้อเป้เนตะกะธรรมะก็มาขออุละขอเออทุกข์ก็ว่าจ้อเป้ไปดะกะละมะเนบาเนเค้าเรียกว่าอุมาตัวพอชินทำไมฉาเร ဒါကတော့သမက်စာတယ်ဆိုတော့ဆာလုံးမုတ်သိတဲ့လောဘတော့ကောင်းဆာလို့သိမခံနိုင်တဲ့ဒေါသကောင်းဒါကောင်းဝင်နေကမခေါ်ဘူးလားဟုတ်ပါဘူးဟုတ်တယ်ဆာလုံးမုတ်သိတဲ့ဒေါသလေးကလည်းပြည့်ပြည့်ပြတ်ပြတ်ပဲနှိမ့်စာလို့ညံနေလိုက်ရမယ်ဟုတ်ဘူးလားဟုတ်ပါဘူးအိုးအကျုံသမက်စာတဲ့စိတ်ကိုပြက်လို့ဆိုတော့ဒေါသနဲ့သွားလိုက်အလိုက်ကလွဲနေသဘောကျလားအဲ့ဒါဒေါသနဲ့လည်းခဲ့တဲ့ခါကျတော့
ไล่กันดูบ่เนี่ยมันไล่กันเจ้าเค้าเนี่ยชื่อเป็นอะไรเค้าเออเค้าเนี่ยว่ายันเนาะผิดแต่เด้ยันที่เอาเนาะไม่รู้จักตัวจ้ะกูยันดีนี้นี้อ่ะว่าล่ะเค้าแม่สาเร่ซะแล้วโลภะก็ชาไปขึ้นแล้วโลภะขึ้นแล้วโลภะเลี้ยขึ้นไปเป็ดตาไปแล้วตันนี้ดีกว่าเนี่ยไล่มันไล่อ่ะกูก็ไอ้บัดนี้กูช้ามันไม่เอากูบอกให้นะจ้วงอ่ะจุ๊ษาพี่จุ๊ษาพี่จุ๊ษาพี่ ကျွန်တော်လာခဲ့ကြလာခဲ့ကြတော့မခေါ်ဘူးလားအဲ့ဒါကျွန်တော်ကဒေါ်လာနဲ့သွားလိုက်လောဘနဲ့သွားလိုက်ညံနဲ့မှမသွားလိုက်ဘူးညံနဲ့သွားလိုက်ဆာလံဘုသိတ္တလေးကဖြစ်ပြီးပြတ်အနိစ္စကခေါ်တယ်ဆိုတော့ဥစ္စာရင်မမိဘူးလားမိပါဘူးကဲဒါနဲ့အမင်းစားတဲ့အခါကိုသွားတယ်လာတတ်မလားဘာနဲ့သွားကြလဲမသွားပါဘူးဆာရတော့ခေါ်တာမှန်မင်းတော့ရှင်းလေးကြိုက်တယ် ไก่เนี่ยเลิกเข้าเวรน่ะเลยอ่ะอย่าเข้าไปว่าหลุไม่เข้าอูล่ะเออก็เนี่ยก็แล่นเลยတော့แล่นเลยတော့ตั้วไปชิ้นใสทุสรแล้วโทษน่ะก็ไหวจ้ะดิชิ้นมุ้งนี่จังแค่ดาบะตะญาเอาเอ่ยอ่ะတော့มาบ่กูจิ๋งใสเนี่ยเป็ดบ่อัศจีเนี่ยเค้าเนี่ยก็ชิ้นเลยแค่ชิ้นบริษัทมุ้งชิ้นเลยสรบริษัทมุ้งว่าตันครับเนี่ยยินดีครับท่านบ้านน่ะก็ยินดีครับเนี่ยก็ได้แก่จะได้ย้ายได้เนี่ยเลยอ่ะ ตะเกเรย่าละเวล่ะงาย่าละเวล่ะดาลิอนิสสะนี่ตะคุตะမျိုးปอละดาละลูกชื่อไล่มาละเวน่ะเพียงจ้ะไม่ใช่อนิสสะน่ะก็ญาณไล่ไล่ตาบ่ดาเพียงยะละเวทนาก็อนิสสะญาณไล่ตาก็เมฆาคนเนี่ยดอละตอกะปริติวะเตราก็ดกาธรรมะก็ตีได้แต่อกาลิกาตะว่าจ้ะดาเพียงอนิสสะเมฆาอกาลิกานี่ลูกชื่อจ้ะมา
ဒီကနေ့ဆိုကြမယ်လိုက်ကြရနင်ဒီဘက်ကချုပ်တာကဘောလာကလိုက်ကြရအင်းချုပ်ပေးတာကဒီလိုကြည့်သွားရမှာဘုရားခင်ကိုယ်တော်မြတ်ကြီးဒီလိုနဲ့ပြီးသွားတယ်အားလုံးအရိယာတွေကဒီလိုနဲ့ပြီးသွားတယ်တရားကလေးကနေပဲဘယ်လိုပါတကပြိပြင်းလိုက်ပါတကပွန့်သွားတယ်ဘယ်လိုပါတကပြိတယ်ဆိုရတယ်ဒီတရားလေးပါမှာသွားတယ်ဒီလိုသွားသေးရဲ့ပြီးကြရကြ ဒါပြန်နေတကယ်မှရနေ့တရားစွာစာကျင်မဲ့ခင်ဗျားအလုံးကြီးပြင်းနေတယ်ဆိုတာသိကြပါလားသိကြပါဘူးဗျာဒါသိရှုတဲ့ပုဂ္ဂိုလ်တွေဒီတိုင်းလားဝိညာဉ်ရှုတဲ့ပုဂ္ဂိုလ်လဲဝိညာဉ်ပေါ်ရလိုက်ပေါ့ဗျာဒါပေါ်တဲ့နေရာတွေကဘုရင်နေတိုင်းလိုလိုပဲပြောနေတယ်သူ့ကိုကြီးထပ်ပြောနေလို့လည်းတပြင်းမဆုံမင်းမှာဆိုလို့နော်သိနေကြပါလားအဲ့ဒါဒုက္ခမြန်မြန်လောက်အောင်မယ်လို့လားနှင်းနှင်းလောက်အ
ไม่รู้จักมันก็จําไปสรุปเช่นเนี่ยเค้าก็ไม่รู้ได้เฉยมาผมมาเค้าไม่รู้ปริศนาหมดว่าจําไปสรุปเช่นโลภะโทสะโลภะสรุปเช่นตัณหาอุปาทานกรรมไม่รู้ล่ะโทสะเช่นโทกะปริติวาวิชชาไม่รู้ล่ะโมหะเช่นวิชชาสังขารวิญญาณไม่รู้เลยเอ้อถ้าเค้าไม่รู้ดีกันนี่ปิริกาล่ะงาล่ะเลยเช่นเส้นเส้นเผี่ยวสู่ปิริกาล่ะเยมีปุ้ยปิริกาล่ะเยวเตนี่ล่ะมาปิ๊ดไม่ไล่มีไม่ไล่มี.
ကိုမြတ်ရှင်၆တဲ့ရှင်လားအမှန်ပဲလားမှန်ပါဗျာဒါကြမ်းမရသေးချာရုံရလားမယုံရုံရုံထုတ်လေတခုထုတ်ပြနော်မယုံလို့ရှင်ဝတ်ထုတ်လေတခုထုတ်ပြတယ်တို့လိုလေးထုတ်ပြမကံဒီလိုမဟာရည်ဘူးလူပြင်းမှာဖရာကိုနန္ဒီရဆိုတဲ့ကြောင်းတကားလူပြင်းမှာကြောင်းမဆောက်ဘူးနန္ဒီရဖရာလက်ထက်ကလေနန္ဒီရကြောင်းတကားဆိုတဲ့ကြောင်းပါလေနော်အဲ့ဒီလူပြင်းမှာကြောင်းဆောက်တော့ นัดเนี่ยมาตุ้มไม่เคยกินกับอุเคนบ่บ่บ่ครับเบยก็ไม่ชอบไล่ตาตรงนี้แล้วลูกเปียก็ชอบไม่น่ะเปียจ้ะลูกเปียก็ชอบไล่ตานัดเปียบาเพิ่นบ่ครับเปียล่ะไอ้ปกปู่ครับไม่เคยกินกับบ่บ่ผู้โตจองผู้โตรีโตจองผู้โตบ่บ่แกไม่เคยกินกับเค้าเนี่ยอกุโตรีตนาอุบาลังกันได้ยิลงไม่จ้ะเลยอกุโตรีพุ่นล่ะ ก็เค้าเนี่ยก็บ่มาป้องเหมือนทีเนี่ยอาจารย์เนี่ยเขาว่าจูนี่มาบ่ลาแกลาแกเนี่ยตะบะจ้ะเอ้อนี่ก็เค้าเนี่ยก็อลกันนี่แหละอุ้ยเนี่ยบ่มาตาลงหุบป่าวเด้งเหยมีมวยมีเหยมเต็นนี่แล้วจิไม่กล้ามั้ยยิ้มมีบ่ล่ะชอบตาล่ะอะหุล่ะครับเพิ่นน่ะนันนี่อ่ะลูกพี่มาเตยบ่ล่ะบ่มาป้องนี่ มาเตยจ้องบุญญีเนเน่ရှင်ပြပါဦးမယ်ဥက္ကမောင်ရရှင်မောင်ကလည်းညီရဆုံးခံသွားမနေ့ကဒီညနန္ဒီရအကြောင်းဆောက်ပြီးတော့ဘုံမပေါက်သေးဘူးဒီနေ့နောက်တစ်နေ့သွားတဲ့ခါကျတော့နန္ဒမီတွေနဲ့ဘုံကြီးကသူ့ရှားကြသူ့နားမှာလာပေါ့ဟာမနေ့ကငါဒီညဆုံးခံလာတော့မှဘာမှမရှိဘူးဘုံလည်းမရှိဘူးနန္ဒမီတွေလည်းမသေးပါဘူးယနေ့ဒီညကြီးဘာဖြစ်နေတာတော့ရှင်မြာလူပြမနန္ဒီရအကြောင်းဆောက်လို့ဒီမှာ ตุ๊กแต่บงบ่ออกมาเด้อเผียตะบี้ตะรู้ว่าอโจซุซึ้งเนี่ยส่องเนี่ยบาดนี้เด้อเอ้อล่ะตุ๊กนันนี่อ่ะลุติเห็นเผียอ่ะล่ะกูส่งกันเนี่ยลุติเปลี่ยนมาเผียซะจังนันนี่อ่ะเปล่าอีกจังบานันนี่อ่ะจังเปลี่ยนลุขันธ์นารีหมู่ซอญีโอเนี่ยดูแลลุขันธ์นาส่งไปชูโอเนี่ยดูแลณบงกูเมียนๆชั่วเก๋บาเลยสรุปหมาไล่แต่จังเจอเลยจังเก๋ตื่นช้าหมาอีกยิ้มนี่บ่ล่ะยิ้มนี่บ่ล่ะ แต่ตีมาปอกล่ะไม่ตีกินอ่ะปอกตีมาครับเค้าเนี่ยเลยเนื้อหมูเนาะเปลี่ยนนี่ล่ะตะซ้าก็เนื้อมล่ะเดี๋ยวก็ปลอกกินอ่ะเอ้อนี่ก็นี่ใหญ่เนาะไม่ผิดล่ะนี่ก็นี่ใหญ่ไม่ผิดดิก็นี่เตยหูล่ะนี่ก็นี่เตยดิก็นี่ใหญ่เนาะอ่าทุ่งสันได้ตะบี้แล้วก็ไม่ตัดเนี่ยอย่างเนี่ยเวเนี่ยเนี่ยเราก็จะตะบี้ล่ะแล้วไม่หลอกก็เลิกออกมาไปสรุปโอ้ตีซินเนี่ยก็ทอดไปแล้ว นาเตยเบยร้องมาซ้องกุ้งตุ้มนี่เนี่ยไอ้ที่เสียยกขึ้นเนี่ยเวรงาขอในมาหมดรู้เสียแล้วมาตัวเนี่ยสิจัญญ์ฮ้อดาบ่คุณปริศาสมุขก็ตะนี่บ่หลอกตันตะบะจัญญ์ตนาอุปารังกะตนาอุปารังกะโดดะโดกะปริติวะอวิชชาตังคะบ่หลอกเนียนๆจ้ะเอ้อนี่ก็บ่หลอกตาเลยมึงซะเงยมวยมวยเงยโอเตราอยู่บ่าเนี่ยหลอกไปเลย เออบ่ปู่กูตรงลงเลยสิดินจ้องสอดแต่ปู่กูเลยเปียขะเหมียวเลยมีเจ้าสอดจ้ะบ่จ้องสอดจ้ะบ่มีเจ้าสอดจ้ะนะอุบาลังกันนี่ก็บาริยสอดเออมีมวยเลยเตอุเตไปดิกันนี่ก็บ่เปียเออขะเหมียวกูเสียบุญเนี่ยตวยตรงอมโยมโยกกูมาซ้อมมาต้นเต็มมาเลยสรุปกูโดแล้วก้าวอยู่ไปได้ อยู่ปิติกาละส่องเนี่ยนะเว้ยอุ๊ยขะมองยะอกุโตกาละอยู่ไปมั้ยสรุปเว้ยนะเนี่ยเปียส่องน่ะใจตัวเมียกูไม่อยากมึงไม่ต้องมามึงก็ไม่อยากโอเคนะใจลงเนี่ยนะเดี๋ยวจะเมียมาลงยิ้มนี่ล่ะถ้าป้อบ่จังนั้นเนี่ยเค้าเนี่ยรู้ชวยกันแล้วไม่เก๋ไม่เก๋เก๋ป่ะชวยเนี่ยได้กะเดียวเก๋ป่ะกูลงดาล่ะกูห่มกูคันกูสั่นให้มาเว้ยอกุโตลงแล้วอกุโตได้คันยังมั้ย กุโดลุกาเนี่ยกุโดได้สั่นยังมั้ยสรุปตีจาจักล่ะเอ้อลิงกฤษล่ะปากฤษล่ะตมิกฤษล่ะภูมิมาเดียวฤาดิเตรากุกฤษล่ะสรุปแก่ค่ะกุกฤษกูลุกจักใช่มั้ยดีมาตะกะมะก็ลบไปดีตะมะก็เดี๋ยวฤาเนี่ยละตะกะก็ลบไปจริงนะตะกะนี้เนี่ยลบไปจริงนี่เอ้อกูก็น่ะดูตามไม่ไปတော့ยิ้มนี่ล่ะเออ โกมี้โหดีกันเนี่ยหมวยไปโกโอดีกันเนี่ยเจอแล้วดีกันเนี่ยแม่นๆจริงๆบ่เมียครับครับยะบาดเด้อคุณหมอเนี่ย
ဘုဆိုးရဲငူလီမာလာရီအကြီးငေါ်ကြတာမဟုတ်လားမှန်ပါဗျာလုပ်ပြီးလားဘုဆိုးရဲကိုပဲနဲ့တော့ရိမ့်ပါဗျာဘာနဲ့ရှိယူလဲနဲ့ကြီးရတယ်ဆိုတော့ရိမ့်ပြီကြာအဲဒါဖြင့်ခင်ဗျားတို့ခုဆရာဘုန်းကြီးနဲ့တို့ဆရာတော်ရဲ့မျိုးမျိုးဘုံဘုံနဲ့လည်းခင်ဗျားတို့နာရကြရတော့ဟွန်းချင်းချင်းလေးရှိသေးတယ်ဘာလေးရှိသေးလဲဒါလို့ပြောပြတဲ့လောကမှာလားနှင်းသေးပဲဒါဘုန်းကြီးရှိမှပြာလို့မဖြစ်ဘူးနော်ရှင်းပြီကလားကိုယ့်ဟာကိုယ်ပြာမှဘောကိုပြာမှာဘုန်းကြီးကတော့ဖြင့်အကျိုးရှိပါညီကောင်မမေမိပါဆိုသလိုပါအကုန်လို့ရှိလို့ပြောတာပဲကိုမကူရှင်းမရဘယ်ရင်းမှမရခရမ်းရှင်းလို့လည်းမရဓမ္မဥပ္ပါကောစိန်မျိုးกว่าမကြမ်းနဲ့သူ့ကြောင့်ဖြစ်တာငါမရှင်းဘူးရှင်းနေတာဒါနဲ့တရားကြောင့်ဖြစ်တာတရားမရှင်းရင်တော့အဲဆေးကြောင့်မတာကိုဖြည့်ရင်းနဲ့လိုက်ရင်သင်္ခါတော့ရှင်းမှနေတယ်နောက်တော့ဆေးအဖြည့်နဲ့လိုက်ရင်အဲ့ဒါခင်ဗျားတို့ကအမားတော့တောက်တတ်တယ်အဖြေကြတော့ဖြင်းဖြင်းမှဆိုတော့သေတာကောင်းပါလေဒီလိုကြအောင်နေဘူးလားအမှန်မဆိုးဘူးလားအဲ့ဒါခင်ဗျားတို့ဆေးတော့မှားကြတယ်ကဘယ်တော့ကြအောင်ဒီဘဝရင်ဒီဘဝရင်ဖြေသေးကြတော့တော်တော်ကောင်းပြီဗလားလို့မေးတော့သူ့မှာပြန်ပြူတော့မရှိပါသေးဘူးဆိုတော့သေတာကောင်းတယ်လို့ပြောတာမမှားဘူးဗျမှားရလားအဲ့ဒီကရှိဘယ်နဲ့လဲခတ်တော့တဲ့ဘုကမံပါလို့ ਆ မလို့ဟဲ့တော့ဆိုကလေးအရွယ်နဲ့ဆိုဒီကနေ့နေပြီနော်ကိုယ်နိုင်သေးတော့မရမှာရှင်းပြီကြပါလားဒကာသမားတို့ဖြည်းဖြည်းဆိုလုံးဝမရဘူးဆိုတော့ပေါ်လာကြအေးဒါကြောင့်ခင်ဗျားတို့ရောင်းဝယ်စားတော့နေတာတွေကသနာဥပါဒကံကြီးလုံးနေတာပဲသီလဘက်ကမပြည့်လို့ရှိရင်ဥပါဒနာဘက်ကပြည့်သီလဘက်ကတော့ဘာလို့မလိမ်ဘူးမကောက်လို့ရှိရင်သီလဘက်ကမပြည့်ပါဥပါဒနာဘက်ကတော့သနာဥပါဒကံသံဃာဥပဒေခံယူသွားတာရင်းနေပြီလားအဲ့တော့ပြီးတဲ့ပုဂ္ဂိုလ်ကကျုပ်မြားခိုးတာလည်းမဟုတ်ဘူးဖတ်တာလည်းမဟုတ်ဘူးဗျာလိမ်နေတာမဟုတ်ဘူးကျုပ်တို့ဒီသေးပဲလို့ဒီသေးရောက်တာပဲကျုပ်ဘာပြည့်စီအောင်ဟောကူကသီလဘက်ကပြည့်မရှိဘူးဟေးဥပဒနာဘက်ကကိလေသာဘွဲထားနေပြီရင်းနေပြီလားဥပဒနာဘက်ကတော့အဲ့ဒါကြောင့်ခင်ဗျားတို့လည်းပဲသင်ကြားရကဒကာရမတို့မသိလဲလဲနေတယ်ဆိုတာလဲမှတ်လိုက်ကြစမ်းပါဦးသိလဲလားမသိလဲလားကဲဒါဖြင့်ဒီအရမတို့ဒီကနေငရေမီတွေကိုဒီကနေပြီးမှုရတယ်ဒီကနေပြီးဒေဟုတည်တယ်ဒီကနေရှင်ဖြစ်နိုင်မဖြစ်နိုင်ပေါ်ရပါဘုရားဒီကနေကြီးညက်တယ်နော်ဒီကနေရင်ဒီကကြီးညက်ပေါ်ရသဘောကျဘုရားဘုရားကြွားပြီးမိတွေဟုံတောင်းလို့တို့ဒီကအခုကံသွားတယ်။ဘာပါကြ။ဘုမတေဝကြီးထူထူသေးသေးကြီးဘယ်လိုလုပ်ထားလဲ။ဒါပေမဲ့ဒီကကုလိုနေရှင်းညက်တို့။မရဘူးလား။ဒီကဒီမကုလိုနေရှင်းနေမယ်ဆိုတရားဓမ္မတို့သုရဝါပါရိသဝိပ္ပမုတော။ပေလေးဘက်မှာလွတ်တယ်กว่าလို့ဘုရားသေချာမဟုတ်ဘူးလား။အဲ့ဒါလွတ်တယ်ဆိုတာသေချာသိရတဲ့နဲ့ခင်ဗျားတို့ကမြန်မြန်လွတ်တာကြိုက်သလားနေပြီးမှလွတ်တာကြိုက်သလားအဲမြန်မြန်လုတ်ပါဗျမြန်မြန်လုတ်ပါလို့ဆိုတာသဘောပါကြပါလားခိုင်းတဲ့မြန်တဲ့အဲမှာဘုရားကြီးကဒကာရမတွေမြန်တဲ့မြန်စီခြင်းတို့ခင်ဗျားတို့တိုက်တွန်းလုံးတစ်လုံးနဲ့ပေးလိုက်ပါဦးမယ်နော်တိုက်တွန်းလုံးတစ်လုံးနဲ့ဒီလိုပါတိုက်တွန်းလုံးကဒကာရမတွေခင်ဗျားတို့အမှုဘုံကောင်းတယ်လူခန္ဓာရဲ့လူခန္ဓာငါးပါးပြည့်တယ်နေလိုက်လူတိုင်းမဲ့ဒီလိုနေကြတာပေါ့ဗျာအမှုငောင်းနဲ့နေလိုက်တော့ဒီပုံမှန်ကဇေယျနဲ့မရဏရွက်ပြီးတဲ့ကာလကျတော့လာခဲ့ရဇေယျမရဏရွက်ပြီးခန္ဓာကလာခဲ့ရသဘောကျဘာရွက်ပြီးလာခဲ့ရအဲဇေယျမရဏရွက်လာရတော့မြင်ဦးခဲ့မြင်ပြည့်ရဲ့ဆိုတာဒီကူလို့ရပါလာတာဘယ်သူချုပ်လို့မှမပြုတ်ရှင်းမလားရှင်းပါဒါကြောင့်ဘာရွက်ပြီးမူခွာလာခဲ့ရဒါကြောင့်ဇေယမရဏရွက်မူခွာလာတော့ဇေယမရဏကတက်ထွက်ရလိမ့်မယ်ဆိုတဲ့ဥစ္စာကဘယ်ရင်မမင်းနဲ့တော့သိချမ်းနေငကူကပါလာဟုတ်ပါလားအင်းငကူကပါလာတော့တတ်တော့ဘယ်သူကမှတော့မင်းလိုက်တော့ဘာဖြစ်လို့တုံးဆိုငကူကပါလာတယ်သဘောကျငကူကပါလာတယ်သရဝိဒုက္ခသစ္စာမရဏမိဒုက္ခသစ္စာဆို
ဟာဒီဒုက္ခသစ္စာကိုကဘယ်ရလာတာမသိဘူးခန္ဓာကဒုက္ခသစ္စာမဟုတ်ကျုပ်တို့အတူတူလိုက်ရတယ်ပြောတာပေါ့ခန္ဓာကဘာသစ္စာအဲ့ဒါဒုက္ခသစ္စာပေါ်မှာဒုက္ခနှစ်ခုကရှင်းပါမလားဘူးအဲဒုက္ခကျုပ်တို့ကအဖို့ရင်းမို့လိုက်လာတယ်ပြင်းပြီလားခန္ဓာကဘာသစ္စာသူ့ပေါ်မှာရွက်ထားတဲ့ဇာမရဏရောဟောဟောဒါပြင်းတကယ်တော့ခန္ဓာကဒီဘာရွက်ပြီးမွေးလာတယ်ဒုက္ခသစ္စာကဒုက္ခသစ္စာရွ
ကာရမတို့မြေရေပေါလာတဲ့မှုလေးတွေမြင်ဘူးပါလေမြင်ဘူးလားမြေရေထုတ်ထွက်လာတဲ့မှုလေးတွေအဲ့မှုကြီးထိတ်ပေါ်မှာကာရမတို့စဉ်းစားကြည့်ကြမြင်မှုမပါပါဘူးဟာဘယ်နဲ့ကြောင့်ပါလဲမြင်ဘူးအော်မြေရေကသဘောကျခင်ဗျားတို့ကလည်းဒုက္ခဒေသခန္ဓာကိုယ်ကြီးရထားလို့ဒုက္ခတွေကဒုက္ခတွေက တို့ထွက်ကြရတော့ဇာမနာဒုက္ခတွေရတယ်ဃာရမတွေစီးရပဲမြင်မှုမပါဘူးမပါဘူးလည်းပါပါပါဒါပြန်ကိုယ်ကမှုလေးရတယ်ဃာရမတို့ကဲသမင်္ဂရာချင်းငယ်စိမ့်ဆက်တယ်ကလည်းမစားလူကလည်းမနှုတ်ဘူးဆိုလို့ရှိရင်သူရွက်လာတဲ့မြေကြီးကပြိပြီသူအောက်ပြားကြသူယူလာတဲ့ကိုယ်တွေကသူ့စားပြကြသွားတာမသိရဘူးလားဒီမှာခင်ဗျားတို့ဘယ်သူကမှဒါနမဆို အဲ့တော့မင်းမပြစ်ဖဲနဲ့ခင်ဗျားတို့ယူလာတယ်နဲ့ခင်ဗျားတို့ကြားပြီးတော့တရားလို့သူများမသိရဘူးသဘောကျအဲ့တော့ခင်ဗျားတို့ယူလာတာကစိတ်ချလက်ချနေဖို့ရလားကိုယ်ဟန်နဲ့ကိုယ်သင်မင်းပါလာတာလားသဘောကျအဲ့ဒီဒီမင်းကတော့ခွဲလို့ရခွဲလို့ရရဒါဖြင့်ဒကာရမကြီးဒီကာသာသေးကမကွာနောက်ဒကာသေးမကံမှုဆိုပြီးဒီကာလာဒီခန္ဓာမရအောင်လုပ်မှသာတယ်ဒီပယ်လေးပါးတွေနဲ့ ခန္ဓာမရှိတော့တဝိကြီးတွေလည်းပြီးတယ်လည်းသူ့အတူငြိမ်းတယ်။အဲဒီဟုတ်ဘောကဆိုနေတာလည်းသူ့အတူသိတယ်။ဖြစ်ပေဘူးလား။ဖြစ်ပါဘူး။ဒါကြောင့်ခန္ဓာမရမှချမ်းသာမယ်ဆိုတာပေါ်လာသေးဘူးလား။ခန္ဓာရရင်ဉာဏ်ကြီးကငုံမှာပဲ။ဖြစ်ပါဘူး။ဖြစ်ခြင်းငမရတို့ဇေယမနနာယူရရလိမ့်မယ်။ဖြစ်ပါဘူး။သဘောကျလား။အမှုပင်မှုကမရရပဲဘူးလား။ဖြစ်ပါဘူး။အဲဒါဘောပါကြ။ ဒါပြင်ဒကာရမတို့ဒီအရေကလည်းတနေ့တစ်ချက်ပြီးတယ်ဆိုတာကိုသိကြပါဦး။အုံမှုကလည်းတနေ့တစ်ချက်ဥက္ကမဖြူဖြူလား။မှန်ပါဘူး။ငလုံးဘဝကုန်ဖြူတယ်အရေတောင်းလိုက်ဘူး။မှန်ပါဘူး။ဟောသူပြီလား။မှန်ပါဘူး။ပြီလား။သဘောကျပြီနော်။အဲ့ဒါပြီလာမှာကပြည့်လို့ရှင်ပြပြီသေရင်မရှိတော့တယ်။ရှင်းကြ။ရှင်းပါဘူး။ဒါပြင်ဒကာရမတို့ဖြည့်ဖြည့်လုပ်လို့တော့မလားအပိကစောသွားလို့ရှင်းရင်ဖြင့်ခ
ไอ้เนี่ยมันเอาผมเนี่ยมัดต่อมั้ยเนี่ยว่าดิไอ้เนี่ยจะไปโจ๋ล่ะกันน่ะเอออะไรไอ้เนี่ยจะไปโจ๋ล่ะกันน่ะเอออะไรไอ้เนี่ยมันเรียกผมเนี่ยมัดเนี่ยจ้ะเย็นนี่ก็ล่ะถ้าเป็นธรรมะรู้ไอ้เนี่ยมันเนี่ยนะเค้าเนี่ยรู้ไอ้จ้ะไม่ใช่บ่กูไม่อยากไม่ใช่บ่กูนอกจ๋าเนี่ยเย็นจ๋าแล้วไปกวามาล่ะเว้ยพี่มรณะก็แล้วเพียงแต่ธรรมะรู้นอกจ๋าเย็นจ๋าแล้วไม่ใช่กูตีกินได้จริงพี่จ๋า
ตุกะปาวิธานะဖြစ်နေတယ်တတ်မယ်လို့ပဲသိကြပါသားဖြစ်ဓမ္မညာအခွင့်အရေးတွေရမှာမဟုတ်တော့ဘူးသူညာညာမလုပ်ဖြင့်ချစ်တို့ညာငါညာမလုပ်လိုက်ရှင်းမလားဘုန်းကြီးကခင်ဗျားခင်ဗျားလုပ်ခိုင်းနေတယ်လို့ခင်ဗျားတို့ကခြံလာခင်ဗျားတို့ခန္ဓာကိုယ်ကခင်ဗျားညာလုံးမှာတော်မယ်လို့ဆိုတာကအမှန်သားပါရှင်းမလားခန္ဓာကိုယ်ကပါလို့ ရဇုပြီမှာပပိုက်ရဟန်းသူတိမှာဆိုတာရှိတယ်ဓမ္မတို့ဖျားလက်ထက်ကနော် ရဇုပြီမှာပြောရင်ယံသူတိမှာဆိုတာရှိတယ်။ခေါင်းဆောင်ကြီးပါတတိယကောင်း900တထောင်နဲ့နေတာပါ။သူလူတတိယကောင်း900တထောင်နဲ့နေတဲ့ဒိဋ္ဌိပရပိုက်တွေလည်းဥက္ကမုံပုံလို့ပေါ့ဗျာ။အဲဒီကတော့ပုံနေတဲ့ခဲမှာရဲခင်ကုရမေကြီးကလည်းတို့ပြီးတဲ့ကာလဝင်ထုံးပေါ်ပေါ့ပြီးတော့ဒီကနေ့ရှင်ဝိလင်မောင်မှာခရရဲလို့ဖြစ်ပြီးဒီကာလကျတော့ကြတော့ဒကာရမတွေကိုယ်တွေကလည်းကြ။
Nak semua ni gua mau jual ni kalau tanah dia percaya, kita mau beli dia mesti ubah dia. Nanti dia mari kalau laja, amiunya bawa muzik apa laja suruh. Di depan gua mau eh, orang di gua rajin mah payah esok, payah sendiri, tuh jadi. Nego gua tuh payah lama, tadi dia payah lama. Eri mah tuh jadi, jadi payah je kok tuh lama. Paling apa payah juga kalau dia gua lama payah, nih. มังกังกะละมะเปียวหน่อยขึ้นไปกาละนี่တော့พังลงเวียฤทธิ์ขึ้นนี่တော့ภูเก็ตมาเยลัตตะบกาฤทธิ์ตะนี่ชั้นเนี่ยส่งคนมาเลยวิเจวะซะไปมาเลยมิสิทําไม่ต้องไม่อยากมันเนี่ยไม่ใช่กูมีเออแล้วโดดแท้มาแล้วเมนไปเรียนเนี่ยตัดเนี่ยไงก็ว่ามาเปียที่ตั้วไปกาละเมนนี่กาละขึ้นปัญญาเต็มมากว่าปัญญาเต็มนี่เมนเปียนล่ะแกเปียนล่ะไปกาละโดดไปกาละเตียนเนี่ย ไม่อยู่ล่ะเดี๋ยวนี้ตัวสิย่อห่อยาเลยสิดูแล้วแล้วก็บ่แม่นตบจ้ะก้องเนี่ยใส่ล่ะไม่ก้องเนี่ยใส่ล่ะแกขับต่อมาก้องเนี่ยใส่บ่นี่ละป้องขึ้นน่ะล่ะสิล่ะกูคิดว่าก้องมาขึ้นน่ะไปล่ะครับเอ้ยเอ้ยลูกคิดไปดีกว่าล่ะนี่တော့บุญอยู่ดีกว่าธรรมะเนี่ยทัดขึ้นขึ้นนี่อู้สมธรรมะเนี่ยสีบัวล่ะขึ้นขึ้นน่ะนี่ก็ไม่อยากจะ ရှင်းပြီလားဘာသာဖြစ်ချင်တာလဲဒါကလောက်တာပေါ်ကြတာပေါ်ကြတူရှင်းမလားအဲ့ဒါကဓမ္မတွေဒါလည်းကိလေသာတက်ပြီးတစ်ခုခံနေတယ်လို့မှတ်သားမှာနော်ကိလေသာကြောင့်ကိလေသာမနတ္တကမနတ္တကဆယ်ပါးတောင်ရှိတယ်ရှင်းဒီမှာဆိုတော့နောက်မှကျုံတဲ့ခါပြောမယ်ခဲတာပြေဓမ္မတွေဒိဋ္ဌိတွေမှာလည်းဒီလိုဖြစ်ပြီးဒီကာလကသူဒီမှာကလည်း ကိုမျိုးသားကြည်ရေးပဲအာလုံးနဲ့တော့မပြတ်တော့မယ်ဆိုလို့ချင်းသူကြည်ခြင်းပဲဒါပြန်ဖျက်စီသွားပြီးပညာကိုမယ်တရားကိုမယ်ပေါ့ဗျာတရားကိုမယ်ဆိုပြီးဒီကလားတရားကိုမယ်ကျန်တာသူကလည်းပညာတွေဖြစ်ပြီးတဲ့အတော်ပါရှင်သာရိပုတ္တရာနဲ့ကဝင်ရမလားရှင်မောက္ခလာနဲ့ကဝင်ရမလားဥပါရိနဲ့ကဝင်ရမလားဥပါရိနဲ့ကဝင်ရမလားသူကပုံသိတယ်ဘူးအနိစ္စဆုံးရှင်အနန္ဒာဖျက်ရတဲ့အနိစ္စသူကဝမနေရကြမ
ญาณนาสัญญาณธารณาจีญูลุนลุตะบี้ดาดิธารณาร้วนวนปี้กะละยานลุขึ้นมาเด้ซื่อเลยญาณนาก็တော့อภิญญาณนี่บาดิไม่ย่าတော့อุขะมองแก้กะแค่ญาณมาเลยญาณนาบาผิดแก้กะแค่ไอ้ผิดเนี่ยก้องส่งแก้กะเบี้ยมาแล้วตัวกันน่ะกะมันตัดจะปกโกเลยผิดเด้ปี้แท้ก็โธธารณาจีญูบาเลยซื่อเนาะหุ้มมาหุ้มมาเว้ยโธซื่อ ငါတို့မင်းညီလေးဘုရားကြီးကြားမှာပဲဘုရားခင်ကိုရမေကြီးပြောသလိုလိုက်နိုင်ုံပဲဆိုဘုရားကြီးခေါ်သွားသူဒီမှာပြပိုက်ကိုပဲခေါ်သွားပါလေအဲဘုရားကြီးခေါ်သွားတဲ့ခါကျရှင်နာကပဲလျှောက်လိုက်ပြီးဖြစ်အောင်လုပ်ပြီရှင်ဘုရားဟောဒီသူဒီမှာပြပိုက်ကပြီးရုပ်သာသနာကြီးညိုလုံးလို့ဒီသာသနာတော်ကဝင်ပြီးကြလားပညာတွေသင်ပြီးတရားဓမ္မကျူးစားပြရကြီးလို့လျှောက်ပါလေဘုရားဆိုတော့ဘုရားကနှစ်ချက်ကြည့်လိုက်သူ
Majin yo bu dia khola ra sura da kare nyan ne ma po la. Sian mi no. Dalana jin yo ra la majin yo bu la. Majin yo bu dia khola. Da la pi. Da ka nok ka che pi ka la u sa ma khaya tu lai da na. Oh tu pogo wa kho yan ma tan ne yan na pi ma ba. Kho yan ma tan ne jin no. Jin san ma. Jin san yan yan na pi ma. So lo ba na che mi no. ผู้มาสรแล้วก็ดีบาเลยสการะมาดูผู้มาสรเอาผู้เยมมาตันเนี่ยดูดิจิ่นๆเนี่ยตัวบาขึ้นมาเออก็ละวันได้ทางมากอุตการะมาเนี่ยยันน่ะขึ้นมายันเนี่ยชินน่ะดูดิมายีชูบียันขังไปเลยกว่าสรว่าไงดูดิมาบ่ได้ก็อาจารย์เพียงอ๋อโอ้ขึ้นมาอ๋อนี่ก็ละวันทุกข์ก็วะเดียวเชิญหยอดดิ โซบี้ดิกะละตุสิทธิ์เนี่ยวงตาละกะตะเมียวพะยาวงตาละกะอภุเบิกดิกะตะเมียวยินดีจ้ะเออดะกะละมาดูเด้อโคดะปกโกตองมะนิพพานมันไหนดิดิอโลชิโลลาเดปกโกดิยะมั้ยเชื่อมั้ยล่ะเออย่ามั้ยสุญญาตะละเค้าเนี่ยรู้กะดิหะกะลุ่มอยู่มาเอิบัติโกขอยากูตันติติโกเนี่ยไล่มาอักกะนี่ก็ขึ้นมากูมะไล่เห็นเนาะเออ
di mudongu gu macam mana? Sekarang mari lupa macam ini. Kemana dia? Ya mah, berhutu kodong. Nih yang nak jual mah? Hei, kemana dia? Macam kulo bau ni, ni macam biasa bau ni. Kulo bau bau lah, ye ni kulo lah. Kulo bau ni je, kau mah, kau macam ni. Ini dia, kau mah. Lupa dia. Kemana dia? Kau tu dia nak ni, kalau kau kau ni bau lagi, kalau biasa tu bau macam ni. ห้องใจล่ะห้องเนี่ยไปนี่เป็นมังคายล่ะวงนี้บ่ฮู้อ่าเนี่ยล่ะกูเตียนน่ะกูตุยได้ถ้าเล่าไม่ได้มะล่ะกูมะล่ะมันไกลขึ้นอยู่จ้ะจริงนี่มะล่ะอะเป็นกะกูอ่ะกูพ้นน่ะอีกูอ่ะกูไปชินแล้วไปนี้ล่ะอยู่ว่าเลยเปียไปนี้ลูกกูไอ้ลูกบ่ไงชินนี่ไรน่ะก้องเจ็บมั้ยเนาะเออแล้วอย่างกูก็เป็นไงมาเลยยินจาได้พี่นี่ได้ด้วยแต่นี่บ่มาจ้ะแล้วเปียสุล่ะได้ตัว อ๋อกูอี้อ่ะกูลงมาปีเมย์สรแล้วลูกไอ้ซุงแกจะช้ากูอี้กูอเมริกาลงไปเลยไม่ได้ไม่อยากกูอเมริกาลงไปเลยไม่ได้สุนันจะกาลงไปเลยไม่ได้กูปริศาสมุบากกูวันไหนกันจันน่ะปริบาลาผัดเลยยามกูวันไหนกันเนี่ยไปในตัวฉะละกูวันไหนกันเนี่ยไปในตัวฉะละกาธรรมะดิอเมริกาสัตว์หุบเดียวกูวันไหนไปเจอมาตนาอุปาทานกามนับยินสาดิ ที่รู้ว่าเสร็จแต่หน้าอุปาทานกามอเปรยิบาสาดิตั้วฉะละแกอเมริกาสัตว์หุบเดียวโหว่าลาละเป็นบัวนี่ก็ไม่เสร็จหูล่ะเอ้อล่ะจังโกเสร็จกูเพ็ดมาเพ็ดชินญาบ่ล่ะว่าบ่ได้ตบบ่ป่าเลยเนาะเอ้อนี่ยังตุติมากะพระญาติยาวปิติกาละตั้วတော့ตุกะเจ้าก้องช่องเนี่ยพระญาติมาไปปกโกลามะล่ะเลยရှင်ตุนึกลงไปพั่น เดี๋ยวตรุเสียไอ้อจีตรงสกาสรแล้วสิมาเว้ยไอ้อจีตรงเสียไม่อยากเอาพั่นเลยตัวเนี้ยพูดไว้ยืนอยู่นะชินเนี่ยแล้วเนี่ยตัวเนี้ยตริเล็บป่ะโหมะลูกก็เล็บเสียแล้วไม่ใช่อู้บ่เนี่ยแกก็เนี่ยตะนิดตะไหนเนี่ยตรงเนี้ยหนีတော့ดกามะกูรู้กระเด็งก็จ่อไปตริ้งจ่อได้ฉิงจ่อยันนี่ก็ ตัวเรามาวารินทุมาอัธุจาระยานาริเจปิริกาละปัญญาจะยานาจะได้ขาจะได้ရှင်พระเจ้าก็วินญาณก็ตําหนิมาเจ้ามาวินญาณได้อืมดิกูรอได้ทูดตั้วละได้กูรอดิกูรอเรนะดิพระเจ้าสิตรุวินญาณเอริสักทุรบามาเป็นงานนอกก็ไล่มาต่อไปตัวโคโหไปยืนขึ้นน่ะมั้ยกูก็มาวายืนขึ้นเอริยืนขึ้นปิริกาละเนรันเนี่ยดกามะได้ ကိုယ်တော်ရဲ့ကြွလာပြီကတော့ဘုရားရှင်ရောက်သူကတော့ထိုင်စောင့်ပြီးရောထိုင်နေတာပဲအဲဒီကိုယ်တော်ရဲ့ဘယ်နဲ့တည်းကမ္မနီယံယာဝနီယံဆိုတဲ့တိုင်းကျမ်းမာကြရဲ့ဆမ်းမာကြရဲ့လားဘုရုံးတရားများဘယ်နဲ့များနေကြတော့ဗျာဟိုးတပည့်ရတော့ပြိတိကုံမာလူဗျာဒကာတော်မတို့ဘယ်လိုလျှောက်ပါလဲပြိတိကုံလဲဆိုတာတဏှာဥပါဒံကံဇာတိဇာတိကပြိတိကုံ ဒါဒီကုံမာပြီဆိုတော့ဒါကုံနဲ့ဆက်ရတယ်ပဲမသိကြဘူးလားတဏှာဥပါဒံကံကုံလေးကဇာတိကပဲနဲ့အဲ့တော့တပည့်ရဲ့ဇာတိသိနာဇာတိဝိသိတံမြမစရိယာတပည့်ရဲ့ဗရိဂရိလက်ကုံမာပြီညာကျင့်စရာကိစ္စတွေလက်ကုံမာပြီဒကာတော်မတို့ဗရိဂရိလက်ကုံမာပြီကျင့်စရာကိစ္စတွေအဲခုခွန်ကြီးဒီမှာတရားနာကြတယ်ဒကာတော်မတို့မသိမကျင့်ရမယ်လို့ဒီလိုမောင်းဝေးပါလားကျင့်စရာကုံတဲ့ခါကျတော့ဒီကုံမာတယ် ตุลาลังสงสิดาอสัจฉิสงสิดาอ๋อឧបัตตนาဆိုတော့ဘယ်လိုများလောက်အောင်မှာပါလဲမသိမချင်းပဲမဟုတ်ပါဘူးဒီကရမတွေကျင့်စရာကုံနဲ့ခါရှိပါသေးတယ်မရှိပါဘူးလားခိနာဇာတိဝုတိတံမြမစရိယံကတံကရဏိယကရဏိယံပြုတ်ပါကိစ္စကိုကတံပြုတ်ပြီးပြီဆိုလို့ရှိရင်နောက်ထပ်လောက်เสียလူသေးလားလူပါဘူးနာဗရာဣဒ္ဓဓာတိပဇာနာဣဒ္ဓသုဆောက်ချက်တော့မိတ်ကိစ္စဒီကရမတွေနောက်ထပ်ဘောလူသေးလား ไอ้ล่ะนี่กูคนนั้นน่ะตัวแรกก็ยานาธิริกะยานาเสร็จแล้วก็หยอดแก่ๆแล้วกูก็เอาไปปริติริโกมี้รู้ပြောได้ดิกูรอดิปริติริโกมี้เลยสมมุติเนี่ยแล้วปฏิหมกผู้ตัวถ้าเราก็น้าเลยทีละน้าเลยปริติกาละกูรอนี่เนี่ยพระยาเก่งกูรู้เนี่ยยี้แล้วตาริมุโมนะขอไปแก้อาการนี้ดิวันหยอดเสียไปโกกิจะกูใต้ดีลาจะได้ตัวใต้วันตาก็พระยาเฮ้ยใต้ดีดาว ဒီဒီဒါမီးတွေကိုဘယ်အပေသွားမှကိစ္စတွေနောက်ပြည့်စုံနေရမယ်ဇာတိဒုက္ခတွေသိမ့်လာတယ်ဆိုတော့အဖလုပ်တဲ့ဘုရားသခင်ကိုရမေကြီးကဝန်မတာပဲဘူးလားအဲ့တော့
ตุเมียวันตาระเดกูหากูวันตาเนี่ยมันลุกจักจังตุเมียวันตาระเดลุกจักจังมาสุดะได้ตุเมียบ่จังนูสุดะอย่าลุหมูตุเมียก็ลุเล่งเนี่ยเจอระเนี่ยกูโกไรนีรีน้าทางไปลุยระเนี่ยเบี้ยก็วันตากูเมียก็น้าทางมาอยู่ได้ลุลุบไปเลยมั้ยสุดะกูกูน่ะกูโกไรนีรีน้าทางลุลุละเดขาจาระมาเดการะมาดูเป้วันตาระมาพูละดีมากูโกไรไม่ใช่บ่ล่ะลุ ที่แรกเขาจะมางาเบลีว่าลูกพี่สาวคู่กรณีดีกว่าเอริลูกจ้าลูกว่าแม่สุดเลยเว้ยก็เชี่ยบ่มีเนาะเก่งได้เป็นการมาตุ้ดีมาดีอันนี้เดียวละน่าทำดีกันละยันนี่ก็ประเดี๋ยวนี้มึงกงมาอีกอย่างละลูกเสียเกิดเสียเลยละกงช่วยจอมมองมองกงบีเสียนักเกลือลูกเสียไม่ใช่หรอกบ้าบุที่เราพิจารณาตุ้ดีมาเนาะที่กรณีอะไรตุ้ดีเสียจะตุ้ดูไม่เป็นยังไง นี่เป็นยังเป็นกุโรรีเว้ยตุ้ดีตุ้ดีแล้วเนี่ยก็มาดีกุโรรีเลยเสียงเสียงจังจ้วยจ้าระบ่เนี่ยเสียงเสียงก็เบี้ยจังนี่จ้วยจ้าระที่จ้วยอะไรยังไงนี่เราไล่จ้าจ้วยอะไรยังไงนี่เราไล่ไปดีกันละเสียงอะไรก็ทั้งงานที่ตัวเสียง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 เส
ဆိုတာရှင်ပြားတို့ရောက်ကြပဲသူရေးမိတယ်အဲ့ဒါရှင်ပြားတို့ရန်တာဖြစ်တာကောင်းငင်ပြန်နေလားမေးတာတော်ပါရှင်ရေးမိပြီလားရန်တာဖြစ်တယ်နဲ့ကောင်းငင်ပြန်နေတာတခြားကြီးပဲရန်တာဖြစ်တဲ့ကောင်းငင်ပြန်နေမှာပေါ့ခဲကောင်းငင်ပြန်နေလားမြေရှုံးနေလားရေပေါ်မှာလမ်းသွားနေလားသူကဇာမန်နေမိတာပဲ ရင်းမိလားသူကစိတ်ကိုသိပါရဲ့လားဆိုတော့ဘိညာဉ်ကမေးလိုက်ပြန်ဒီကစိတ်ကိုဆိုတော့မြင်းတို့တော်ကြီးတွေမှာရှိတဲ့တဲတွေမြင်ပါရဲ့လားဗုဒ္ဓများတွေမြင်ပါရဲ့လားဆိုတော့ဇာနာကြီးမေးတာအဲ့ဒါဟုတ်ကဲ့ရင်းမိဩသူဒီမှာတဲခက်ပါလားတဲခက်ပါလားဇာနာမေးတို့ကဝိပဿနာလမ်းနဲ့ရမ်းတာဖြစ်လာတာသူကဇာနာနိဗ္ဗာန်မရောက်တဲ့လမ်းနဲ့သူကလမ်းမေးနေ ဒါဟုတ်ကဲ့တော့ဒီကတူတူပဲဖြစ်လိမ့်မယ်။ပညာဝိမုတ်တာနာမပညာဝိမုတ်တာမရာသူတိမှာသူတိမှာသူတိမှာပဲမရာငါလို့ပညာဝိမုတ်တာပညာနဲ့မဉဏ်ပညာရခဲ့တယ်။ဝါကိလေသာမှာလွတ်ခဲ့တယ်။ပညာတလုံးနဲ့ရခဲ့တယ်။ဥပဒနာမပါဘူးလို့ပြောတယ်။ရင်းမိပြီလား။ပါတယ်နော်။ပညာနဲ့ရခဲ့တယ်။ဘုရားကတရားပြန်ထုတ်ပေးတော့မကြိုက်ဘူးလား။ဒီကဖြစ်ပြဟောဒီကမက်ဆိုတော့ပညာပြန်နေ။ ဒီကအကလီကောကာမဉ္ဇုပဲလေဆိုတော့ဒီမက်ကတပ်ပလိုက်ပြီဆိုတော့ဒါညာနာဖြစ်တော့တာရှင်းသိဘူးလားအဲ့ဒါဟုတ်ကဲ့ပညာမှုတ္တမရာသူတိမှာသူတိမှာသူတိမှာပြည့်မယံငါတို့ကပညာမှုတ္တပညာနဲ့ကိလေသာမှာလွတ်ခဲ့တယ်တပည့်ကြလားအဲ့ဒီတက္ကရာဆရာကသူတိမှာနိဗ္ဗာန်ကငါတို့မှာဇံမရှိပါဘူးကွာဒုက္ခဥပါဒကလည်းဇံစင်းနည်းနည်းမှဝင်နေမှာမရှိပါဘူးဇံ၆ပါး ဝိမုတ်တာပညာနဲ့ကိလေသာလွတ်လာခဲ့တာပါဇံကမပါခဲ့ပါဘူးဒါကိုဟိုကိုယ်တော်ရဲ့ဖြေရင်းကြပါလားပညာနဲ့ဥပဒနာရှုပ်ပြီးဒီကလာငါတို့ရဟန္တာဖြစ်သူရောက်လာခဲ့ပါလေကွာဇံမပါပါဘူးနိဗ္ဗာန်ကဒုက္ခဥပဒကလို့ဖွင့်လိုက်တယ်တကယ်တရားကနိဗ္ဗာန်ကဆိုတာဇံမရှိဘူးဒုက္ခဥပဒကဆိုတာဇံ၆ပါးတယ်ပြောတယ်ပညာမတ်တည်နေဝဝိမုတ်တာပညာနဲ့သာလျှင် ကိလေသာမှလွတ်ပြီးနိဗ္ဗာန်ရောက်ခဲ့ပါရှင်ညာဗလားပါနဲ့နိဗ္ဗာန်ရောက်ခဲ့တယ်ရှင်ညာနဲ့နိဗ္ဗာန်ရောက်ခဲ့တယ်ဆိုတော့သိကြဗလားသိကြပါဘူးကဲတော့ဘုရားလည်းဘာမှလေ့လာဘူးတဲ့သူဒီမှာပရမိတ်ကမဟုတ်တော့ပြောတာကတော့ဖြင့်ဥက္ကမောရှင်းတာရှင်းတယ်ဒါကသိပဲနဲ့တော့ရှင်းတယ်ရှင်းတော့ဘုရားကျေလို့ဥဆိုင်ရင်တော့ပြောတာကတော့ရှင်းတာပညာနဲ့သူကိလေသာမှလွတ်ခဲ့ ပညာနဲ့နိဗ္ဗာန်ရောက်ခဲ့တယ်ပညာနဲ့ကိလေသာတွေချုပ်ငြိမ်းယုံသိမ်ပြီးနိဗ္ဗာန်ရောက်ခဲ့တယ်ပြောတာပဲရှင်းမလားရှင်းပါဘူးသူကကျင်နေကြလားဘာကျင်နာမလို့ဘာမှမပါတဲ့လူကအယံမေးတာရှင်သမထအလားမလို့ခူးဘူးဗျာဥပဒနာရောမလို့ခူးပဲနဲ့ဆိုတော့သူသဘောကျနေမှာပညာမဟုတ်တာမရသူတိမှာဟုတ်ခဲရခဲရတယ်သူတိမှာမယံ နိဗ္ဗာန်ကဇာမပါပါဘူးကွာဒုက္ခဥပါဒကလည်းဇံကို၆နေပါလေ
Pinya mati ni wah umur dah. Pinya tu kuda ni tu, ni kau yang ada apa? Tadi kita siapa sih lagi? Ya ni dia nak dia siapa? Dia siapa lagi apa? Siapa siapa lagi? Tengah ramai tu, tu tinggal kat bawah macam apa sih? Berubah kat bawah macam? Dulu kat bawah macam apa? Lama dulu kat bawah macam apa? Madilu tu, apa macam ada? Aman yang kebal. Siapa lagi ada macam? Pinjaman itu, sama sahaja madilu pokok. Ubat mana ada madilu pokok mah? Ubat mana ni lola barai biara tu di bawah mulau semua. Nego apa sama sahaja ubat mana mah kuat le pokok. Tengah ada macam, kalau macam. Ada juga ubat mana ni, hula. Ubat mana ni? Ubatan apa ni? Anak pilih sama lo pilih ni banyak kebarer. Tapi saja sihir itu aje no banyak. Macam mana tu? Siapa tu? Yang lagi tu aja siapa? Siapa orang pilih? Siapa orang pilih? Tapi dia orang pilih. Siapa tu dia orang pilih? Emang nak cian ni dek tu? Siapa yang jangan siapa tu? Tukang pilih kita. Tapi dia siapa tu? Yang lagi ye. Bahama nama lagi tu. Bahasa siapa tu? Jenis bela, bapa nama ni apa gua? Bapa siapa mama tu ibu suruh, war mena le jenis lelo, Malaysia ni lelo, apa nama dia? Jenis bela, mena le jenis lelo, Malaysia ni lelo, dua orang jenis ini ada suruh ubah dana ni, yang apa sih? Siapa dia lagi? Suruh dia ada mana dia bela? Ego, tu biasa tu alat mereka ramal, di tu di mama cina aku. Majin aku nama lalu majin ada. Aduh, bagus majin ada. Ada kami aru. Di sini ada lumbung ni. Baya ada sura kau tiga bela. Tapi kami aru. Saya si makwan yang naik esok. Tua jauh lah. Kerana ni di sini tinggal.